ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ، ܐܕܝܘܡ ܡܢܕܪܫ ܓܘ ܡܕܝܢܬܐ ܕܬܗܪܢ ܝܘܚ، ܓܘ ܒܝܬܐ ܕܡܝܩܪܬܐ ܡܘܚܒܬܐ ܒܝܘܠܬ ܣܪܓܝܣܝ ܕܚܘܣܪܘܢ. ܓܘ ܒܝܬܐ ܕܡܝܩܪܬܐ ܒܝܘܠܬ ܬܦܝܩ ܠܢ ܒܡܝܩܪܐ ܣܝܪܘܣ ܗܘܪܡܙܝ، ܗܘ ܕܝܠܗ ܥܡܪܢܐ ܕܡܕܝܢܬܐ ܕܬܗܪܢ. ܒܬ ܕܪܚ ܫܠܡܐ ܥܠ ܡܝܩܪܐ ܣܝܪܘܣ، ܛܥܢܚ ܡܢܬܐ ܡܢܗ ܩܕ ܐܗܐ ܐܝܩܪܐ ܝܗܒܠ ܠܗ ܩܬܢ ܗܡܙܡܚ ܥܡܗ ܘܡܕܥ ܠܗ ܓܢܗ. ܡܝܩܪܐ ܣܝܪܘܣ ܗܘܪܡܙܝ ܡܢܝ ܝܠܗ؟ ܩܕܡܝܬܐ ܫܠܡܐ ܕܪܢ ܩܐ ܒܢܝ̈ ܐܘܡܬܝ، ܩܐ ܥܙܝܙܝ ܘܠܘܕܝܐ، ܡܝܩܪܬܐ ܒܝܘܠܬ. ܐܢܐ ܣܝܪܘܣ ܗܘܪܡܙܝ ܝܘܢ، ܒܢܝ ܣܝܢܐ. ܝܡܝ ܡܢ ܥܝܪܩ ܒܓܕܕ ܗܘܝܬܐ ܝܠܗ، ܫܡܗ ܫܡܝܪܡ. ܓܘܪܘܣܢ ܓܘ ܣܢܢܕܓ ܗܠ 12 ܫܢ̈ܐ. ܚܪܬܐ ܝܡܝ ܡܘܢܝܚ ܠܗ ܫܡܝܪܡ، ܐܢܐ ܐܝܬ ܗܘܐ ܠܝ 4 ܫܢ̈ܐ. ܒܒܝ ܚܪܬܐ ܬܪܝ ܬܠܬܐ ܫܢ̈ܐ ܒܬܪ ܕܝܡܝ ܡܘܢܝܚ ܠܗ. ܐܚܢܢ ܬܡܢܝܐ ܐܚܘܢܘ̈ܬܐ ܝܘܚ ܡܢ ܐܪܒܥܐ ܚܬܘ̈ܬܐ. ܚܪܬܐ ܐܬܐ ܠܝ ܬܗܪܢ ܡܢ ܐܚܘܢܘ̈ܬܝ ܬܗܪܢ، ܚܫ ܠܝ مدرسة، ܡܢ مدرسة دبیرستان ܦܪܩ ܠܝ، ܚܫ ܠܝ ܫܘܠܐ، ܡܢ ܫܘܠܐ ܚܫ ܠܝ دانشگاه، لیسانس ܫܩܝܠܐ ܠܝ، ܚܪܬܐ ܓܘ ذوب‌آهن ܦܠܚ ܠܝ ܘبازنشسته ܝܘܢ، متقاعد ܝܘܢ ܓܘ شركت ملی فولاد. ܓܘ ܚܝܘܬܝ ܚܘܒ ܚܕ وظیفە ܐܝܬ ܗܘܐ ܠܝ ܩܐ ܦܠܚܢ ܩܐ ܡܠܬ، ܚܕ ܦܨܠܐ ܚܕ ܕܐܟܝ ܬܢܝ ܚܕ ܦܠܚܢ ܩܐ ܡܠܬ، ܐܢܝ ܝܘܚ ܐܣܝܪ̈ܐ ܕܥܝܪܩܢܝ̈ܐ ܗܘܐ ܬܝܒܐ ܐܝܪܢ، ܩܐ ܕܝܝ ܠܝܬ ܗܘܐ ܬܦܘܬ ܐܢܝ ܡܢܝ ܗܘܝ، ܐܪܡܢܝܐ ܗܘܝ، ܝܢ ܡܢ ܐܢܫ̈ܐ ܐܚܪ̈ܢܐ ܗܘܝ. ܐܚܟܝ ܩܐ ܣܘܪ̈ܝܐ ܕܓܢܢ ܦܠܚ ܠܝ، ܐܢܝ ܡܘܝܐ ܠܝ ܥܘܡܪܐ، ܝܥܢܝ ܥܘܡܪܐ ܡܪܝ ܝܘܚܢܢ ܐܠܗܐ ܡܢܚ ܠܗ، ܩܐ ܕܝܝ ܟܬܒܐ ܟܬܒ ܠܗ ܩܐ دولت ܟܐ ܐܝܙܓܕ ܕܝܢ ܝܠܗ، ܐܗܐ ܟܡܙ ܐܬܝ ܩܐ ܕܐܢܝ ܝܘܚ ܐܣܝܪ̈ܐ ܕܥܝܪܩܢܝ̈ܐ ܒܥܝ ܗܘܘ ܐܬܝ ܗܘܘ ܥܘܡܪܐ، ܩܪܒܝ ܗܘܘ ܩܘܪܒܢܐ، ܝܘܡܢ̈ܐ ܕܥܐܕܐ ܙܥܘܪܐ، ܥܐܕܐ ܓܘܪܐ، ܐܙܠܢ ܗܘܐ ܐܢܝ عسکری، ܐܢܝ پادگان ܒمسئولیت ܓܢܝ، ܐܢܝ ܡܝܬܝ ܗܘܘ ܠܢ ܥܘܡܪܐ. ܪܒܐ ܪܒܐ خاطرات ܐܝܬ ܠܝ ܡܢ ܕܐܗܐ ܚܫܬܐ ܐܬܝܬܐ ܡܝܬܝ ܗܘܘ ܠܢ ܓܘ ܥܘܡܪܐ. ܐܚܟܝ ܬܪܝ ܐܚܘܢܘ̈ܬܐ ܡܘܕܝ ܥܕܢܐ ܗܝܟ ܠܐ ܡܢܫܢ، مثلا ܡܢ ܣܘܝܕ ܐܬܝܐ ܗܘܐ ܚܕ ܡܢ ܐܚܘܢܗ، ܐܝܟܐ ܚܝܫܐ ܐܡܝܪܐ ܗܘܐ ܐܗܐ ܡܝܬܐ ܝܠܗ، ܐܚܪܢܐ ܓܘ مرز ܕܐܝܪܢ ܘܥܝܪܩ ܡܝܬܐ ܝܠܗ ܐܗܐ ܓܘܢܩܐ. ܝܗܘܐ ܫܡܗ ܚܙܡ. ܐܚܘܢܝ ܡܢ ܣܘܝܕ ܐܬܝܐ ܗܘܐ، ܣܘܝܕ ܐܬܝܐ ܗܘܐ، ܚܝܫܐ ܗܘܐ ܟܣ ܡܪܝ ܪܡܙܝ. ܡܪܝ ܪܡܙܝ ܬܠܝܦܘܢ ܥܒܕ ܠܗ ܩܐ ܕܝܝ ܐܡܝܪܗ ܐܗܐ ܐܢܫܐ ܐܚܘܢܗ ܐܬܝܐ ܝܠܗ ܡܢ ܣܘܝܕ، ܐܬܢ ܓܪܓ ܗܝܪܬ ܠܗ، ܐܝܬܢ ܗܕܟܐ ܐܢܫܐ ܬܡܐ ܚܝܫܐ ܝܠܗ ܚܕܟܡܐ ܕܘܟܬܢ̈ܐ، صلیب سرخ، ܐܢܐ، هلال احمر، ܐܢܝ ܕܘܟܬܢ̈ܐ ܚܝܫܐ ܗܘܐ، دارالقرآن مخصوصا، ܐܡܝܪܗ ܐܢܐ ܠܐ ܝܠܗ، أصلا موجود ܠܐ ܝܠܗ ܐܢܫܐ. ܐܝܬ ܗܘܐ ܠܝ ܚܒܪ̈ܘܬܝ ܓܘ ܐܢܝ کمیته فرهنگی اسرای عراقی. ܬܠܝܦܘܢ ܥܒܕ ܩܐ ܕܐܗܐ ܐܢܫܐ، ܐܡܝܪܗ ܐܗܐ ܠܐ ܓܪܓ ܬܢܘܟ، ܡܢܬܗܐ ܐܝܬܢ ܗܕܟܐ ܐܢܫܐ ܓܘ ܟܣܠܢ. ܚܫ ܠܝ ܚܙܐ ܠܝ ܩܐ ܕܐܗܐ ܝܠܐ ܘܐܚܘܢܗ ܠܐܟܐ ܡܘܕܝ ܥܕܢܐ ܚܫ ܠܢ، ܐܢܝ ܬܪܝ ܐܚܘܢܘ̈ܬܐ ܡܘܕܝ ܥܕܢܐ ܚܙܐ ܠܗ ܓܘ پادگان ܬܢܝ، ܓܘ عسکریە ܬܢܝ، ܠܐ ܡܘܕܝ ܥܕܢܐ ܬܢܝ ܩܬܗ. ܡܘܕܝ ܥܕܢܐ ܚܙܐ ܠܗ، ܚܕ ܬܠܬܐ ܐܪܒܥܐ ܝܘܡܢ̈ܐ ܡܘܕܝ ܥܕܢܐ ܗܘܐ، ܚܪܬܐ ܐܚܘܢܗ ܚܫ ܠܗ، ܡܢܕܪܫ ܚܕ ܬܪܝ ܬܠܬܐ ܪܒܐ ܡܢ ܕܐܢܝ ܡܘܚܙܐ ܠܝ ܩܐ ܝܡܘ̈ܬܗ ܒܐܬܝܐ ܗܘܘ ܡܢ مرز ܡܢ ܥܝܪܩ، ܒܐܬܝܐ ܗܘܘ ܚܙܝ ܐܗܐ ܒܪܘܢܗ ܡܝܬܐ ܝܠܗ، ܒܚܝܐ ܝܠܗ، ܡܘܚܙܐ ܠܝ ܩܐ ܝܡܐ، ܩܐ ܒܒܗ، ܩܐ ܐܚܘܢܘ̈ܬܗ، ܩܐ ܚܬܘ̈ܬܗ، ܡܢ ܕܐܢܝ ܫܢ̈ܐ ܪܒܐ ܒܝܬܢ. ܟܐ ܐܓܪ ܒܥܝܢ ܫܡܗ ܡܝܬܝܢ ܪܒܐ ܓܪܫܐ ܐܚܪܢܐ ܠܐ، ܐܗܐ ܥܕܢܐ ܠܝܬ ܠܘܟܘܢ. بهر حال، ܐܢܐ، ܝܥܢܝ، ܚܕ وظیفە ܐܝܬ ܗܘܐ ܠܝ ܩܐ ܕܐܢܝ ܝܘܚ ܐܣܝܪ̈ܐ، ܥܒܝܕܢ. ܗܠܐ ܚܕܟܡܐ ܒܨܘܪܐ ܡܢܕܝ ܐܚܪܢܐ ܐܢܝ ܫܘܠܢ̈ܐ ܥܒܝܕܢ. ܡܝܩܪܐ ܣܝܪܘܣ، ܐܚܬܘܢ ܩܕܡܐܝܬ ܗܘܩܝ ܠܘܟܘܢ ܒܘܬ ܚܝܘܬܐ ܕܓܢܘܟܘܢ، ܐܢܐ ܒܘܫ ܓܕܡܢܗ. ܐܚܬܘܢ ܐܡܝܪܘܟܘܢ ܡܢ ܝܡܐ ܫܡܝܪܡ ܐܬܝܬܐ ܝܠܗ ܓܘ ܕܗܘ ܙܒܢܐ ܡܢ ܡܕܝܢܬܐ ܕܒܓܕܕ، ܡܢ ܐܬܪܐ ܕܥܝܪܩ ܥܠ ܣܝܢܐ، ܣܝܢܐ ܝܠܗ ܓܘ ܟܘܪܕܣܬܢ ܐܕܝܐ، ܣܝܢܐ ܘܣܩܙ ܟܬܢܝ ܝܠܗ، ܓܘ ܣܢܢܕܓ ܝܠܗ. ܣܢܢܕܓ ܝܠܗ. ܐܝ، ܐܠ ܕܗܘ ܓܒܐ ܕܟܪܡܢܫܐ ܝܠܗ، ܚܕܟܡܐ ܠܗܘ ܓܒܐ. ܐܝܬ ܐܚܬܘܢ ܬܡܐ ܗܘܝܬܘܢ ܡܢ ܝܡܐ، ܒܐܬܝܐ ܝܬܘܢ ܓܘ ܬܗܪܢ، ܗܘܝܘܟܘܢ ܠܗ ܓܘ ܕܗܘ ܥܕܢܐ ܐܝܬ ܗܘܐ ܠܘܟܘܢ ܬܡܢܝܐ ܐܚܘܢܘ̈ܬܐ ܘܐܪܒܥܐ ܚܬܘ̈ܬܐ ܗܘܝܬܘܢ. ܟܠ ܐܢܝ ܐܚܘܢܘ̈ܬܐ ܚܬܘ̈ܬܘܟ ܦܝܫܐ ܝܢܐ ܝܢ ܡܘܢܝܚܐ ܝܢܐ؟ ܠܐ. ܐܚܘܢܘ̈ܬܝ، ܬܠܬܐ ܡܢ ܐܚܘܢܘ̈ܬܝ، ܬܠܬܐ ܐܪܒܥܐ ܡܢ ܐܚܘܢܘ̈ܬܝ ܡܘܢܝܚܐ ܝܢܐ. ܐܝ، ܬܪܝ ܡܢ ܐܚܘܢܘ̈ܬܝ ܦܝܫܐ ܝܢܐ، ܚܬܘ̈ܬܝ ܚܕ ܦܝܫܐ ܝܠܗ، ܐܚܪ̈ܢܐ ܟܠ ܓܘ ܐܡܪܝܟܐ ܡܘܢܝܚܐ ܝܢܐ. ܓܘ ܐܡܪܝܟܐ. ܐܝ. ܡܝܩܪܐ ܣܝܪܘܣ، ܐܚܬܘܢ ܓܒܝܪܐ ܝܬܘܢ، ܚܕܟܡܐ ܕܥܪܚ ܦܠܛܚ ܡܢ ܓܘ ܕܐܢܝ ܫܢ̈ܐ، ܐܬܚ ܠܝܘܡܢ̈ܐ ܘܥܕܢܬ̈ܐ ܚܕܝ̈ܐ ܘܒܣܝܡ̈ܐ. ܐܪܙܐ ܚܕܡܬܘܟ ܐܢܐ ܗܐ، ܩܘܪܒܐ ܕ15 ܫܢ̈ܐ ܩܕܡ ܐܕܝܐ ܓܒܝܪܐ، ܒܟܬܝ ܪܫܝܠ ܝܠܗ ܫܡܗ، ܚܕ ܒܪܘܢܐ ܐܝܬܠܝ ܗܘܡܢ، ܒܪܬܝ ܒܝܢܟܐ ܐܕܝܐ ܓܘ ܐܡܪܝܟܐ ܝܠܗ، ܬܪܝ ܢܘܓ̈ܐ ܕܝܝ، ܚܕ ܒܪܬܐ ܚܕ ܒܪܘܢܐ. ܐܢܝ ܓܘ ܐܡܪܝܟܐ ܝܢܐ. ܐܚܟܝ ܒܪܘܢܝ ܠܐܟܐ ܝܠܗ، ܓܘ ܐܝܪܢ ܝܠܗ. ܡܝܩܪܐ ܣܝܪܘܣ، ܐܝܟ ܕܐܢܐ ܒܝܕܥܝܐ ܝܘܢ، ܫܡܝܥܐ ܝܘܢ، ܐܚܬܘܢ ܐܝܬܠܘܟܘܢ ܚܕ ܩܠܐ ܪܒܐ ܒܣܝܡܐ، ܐܝܡܢ ܕܗܡܙܡܬܐ ܐܝܬ ܗܘܐ ܠܢ ܥܡ ܝܩܪܬܐ ܒܝܘܠܬ ܣܪܓܝܣ ܕܚܘܣܪܘܐ، ܐܚܬܘܢ ܒܚܕ ܣܢܬܘܪ ܣܘܪܬܐ ܪܒܐ ܪܒܐ ܫܦܝܪܐ ܩܠܐ ܦܘܠܛ ܠܘܟܘܢ، music، ܩܝܢܬ̈ܐ، ܡܝܩܪܬܐ ܒܝܘܠܬ ܙܡܝܪܗ ܒܕܗܘ ܩܠܐ ܒܣܝܡܐ. ܐܝܢܐ ܐܝܟ ܕܒܝܕܥܝܐ ܝܘܢ، ܐܚܬܘܢ ܙܐ ܐܝܬܠܘܟܘܢ ܪܒܐ ܙܡܪ̈ܝܬܐ، ܐܚܬܘܢ ܙܡܪ̈ܝܬܐ ܐܘܡܬܢܝ̈ܐ ܪܒܐ ܠܐ ܙܡܪܝܬܘܢ، ܣܗܡܐ ܙܘܕܐ ܙܡܪ̈ܝܬܐ ܕܝܘܟܘܢ ܝܢܐ ܥܕܬܢܝ̈ܐ. ܐܝܢܐ ܐܕܝܘܡ ܡܢ ܥܕܬܐ ܦܠܛܚ، ܥܒܪܚ ܚܕܟܡܐ ܓܘ ܐܘܡܬܐ، ܗܡܙܡܚ ܒܕܐܢܝ ܙܡܪ̈ܝܬܐ ܕܝܘܟܘܢ. ܕܐܟܝ، ܐܡܘܕ ܙܡܪܬܐ ܝܠܗ ܒܥܝܬܘܢ ܐܕܝܐ ܙܡܪܝܬܘܢ؟ ܐܢܐ ܩܡܬܐ ܡܢ ܡܝܩܪܬܐ ܒܝܘܠܬ ܠܐ ܡܨܢ، ܡܝܩܪܬܐ ܐܗܐ ܩܠܐ ܫܦܝܪܐ ܘܐܗܐ ܩܠܐ ܪܒܐ ܒܣܝܡܐ. ܐܨܠܢ ܠܐ ܡܨܢ، ܓܘܪܐܬ ܠܝܬ ܠܝ، ܝܥܢܝ ܠܐ ܡܨܢ ܙܡܪܢ، ܡܢܬܐ ܝܬܪ ܟܘܢ ܐܚܬܘܢ ܦܓܘܝܐ ܝܬܘܢ، ܝܥܢܝ ܐܡܝܪܘܟܘܢ ܙܡܪܢ، ܙܡܪܢ. ܐܗܐ ܙܡܪܬܐ، ܐܠܗܐ ܡܢܚ ܠܗ ܣܝܡܘܢ ܐܡܝܪ ܚܨ، شاعر ܝܗܘܐ ܠܐܟܐ، ܡܘܢܝܚ ܠܗ، ܚܝܫܐ ܝܗܘܐ ܐܡܪܝܟܐ، ܓܘ ܐܡܪܝܟܐ ܡܘܢܝܚ ܠܗ. ܐܗܐ ܙܡܪܬܐ ܚܒܪܢܗ، ܡܝܩܪܐ ܐܡܝܪ ܚܨ ܐܡܝܪ ܠܗ، ܚܪܬܐ ܡܠܘܕܝܗ ܐܨܠܗ، ܐܨܠܝܬܗ ܕܝܗ ܗܢܐ ܝܠܗ، ܣܘܪܝܝܢܝܐ ܕܗܢܐ ܝܠܗ، ܣܘܪܝܐ. ܣܘܪܝܐ، ܠܐ، ܒܠܓܝܟܝܐ، ܒܠܓܝܟ. ܡܢ ܐܗܐ ܩܠܐ ܫܩܝܠܢ ܝܗܒܠܝ ܩܐ ܡܝܩܪܐ، ܐܠܗܐ ܡܢܚ ܠܗ ܣܝܡܘܢ ܐܡܝܪ ܚܨ، ܐܗܐ ܚܒܪܢܐ ܐܡܝܪ ܠܗ ܩܐ ܕܝܝ، ܐܓܪ ܓܙܝ ܚܒܪܢܐ ܟܬܝܒܐ. ܪܒܐ ܨܦܝܝ، ܐܕܝܐ ܒܬ ܫܡܥܚ ܠܗ. ܡܢܝ ܩܬܝ ܒܬ ܗܩܝ ܠܗ، ܘܡܬܠܐ ܕܡܕܝܢܬܐ ܕܓܢܒܪ̈ܐ. ܡܢܝ ܨܒܝ ܒܬ ܡܬܪܝ ܠܗ ܡܢ ܚܘܒܐ ܕܒܪܝܢܬܐ ܕܫܪܪܐ. ܡܢܝ ܫܘܦܪܗ ܒܬ ܡܚܙܝ ܠܗ ܡܢ ܬܚܘܬ ܚܪܒܐ ܘܥܒܪܐ. ܓܘ ܚܕ ܠܝܠܐ ܣܘܩܠܐ ܟܘܟܒ̈ܐ ܠܘ ܓܠܓܠܐ، ܐܝܟ ܚܙܘܐ ܕܚܙܘܐ ܝܐ ܢܝܢܘܐ، ܠܐ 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 ܝܠܐ، ܝܐ ܢܝܢܘܐ، ܠܐ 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 ܝܠܐ، ܝܐ ܢܝܢܘܐ، ܠܐ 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 ܝܠܐ، ܝܐ ܢܝܢܘܐ، ܠܐ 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 ܝܠܐ، ܝܐ ܢܝܢܘܐ، ܠܐ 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 ܠܐ. ܚܙܘܐ ܕܚܙܘܐ ܝܐ ܢܝܢܘܐ، ܚܙܘܐ ܕܚܙܘܐ ܝܐ ܢܝܢܘܐ، ܚܙܘܐ ܕܚܙܘܐ ܝܐ ܢܝܢܘܐ. ܠܝܠܐ ܪܡܫܐ ܒܬܪ ܕܦܬܚ ܬܘܒܐ ܠܫܡܝܐ، ܦܬܚ ܡܘܬܒܐ ܝܐ ܢܝܢܘܐ، ܠܐ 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 ܝܠܐ ܝܐ ܢܝܢܘܐ. ܠܝܠܐ ܪܡܫܐ ܢܘܪܐ ܕܦܬܚ ܬܘܒܐ ܠܫܡܝܐ، ܦܬܚ ܢܝܢܘܐ ܝܐ ܢܝܢܘܐ، ܠܐ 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 ܝܠܐ ܝܐ ܢܝܢܘܐ، ܠܐ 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 ܝܠܐ ܝܐ ܢܝܢܘܐ، ܠܝܠܐ ܠܝܠܐ، ܝܐ ܢܝܢܘܐ، ܠܝܠܐ ܠܝܠܐ، ܝܐ ܢܝܢܘܐ. ܐܚܟܝ ܐܢܬ ܒܬ ܚܫܝ ܘܚܡܝ، ܝܐ ܢܝܢܘܐ. ܐܚܟܝ ܐܢܬ ܒܬ ܚܫܝ ܘܚܡܝ، ܝܐ ܢܝܢܘܐ. ܐܚܟܝ ܐܢܬ ܒܬ ܝܡܝ ܘܚܡܝ، ܝܐ ܢܝܢܘܐ. ܐܢܬ ܒܬ ܗܘܝܬ ܢܝܣܢܐ ܕܠܒܝ، ܐܢܬ ܒܬ ܡܠܗܡ ܩܐ ܟܠ ܕܪܒܝ، ܝܐ ܢܝܢܘܐ. ܠܐ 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 ܠܝܠܐ، ܝܐ ܢܝܢܘܐ. ܗܘܝ ܚܝ̈ܝ ܕܒܚܐ ܩܬܟ، ܐܢܬ ܒܬ ܚܝ̈ܝ، ܐܢܬ ܒܬ ܚܘܒܝ، ܝܐ ܢܝܢܘܐ. ܠܐ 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 ܠܝܠܐ، ܝܐ ܢܝܢܘܐ. ܠܝܠܐ ܠܝܠܐ، ܝܐ ܢܝܢܘܐ. ܠܐ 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 ܠܝܠܐ، ܝܐ ܢܝܢܘܐ. ܠܝܠܐ ܠܐ ܠܝܠܐ، ܝܐ ܢܝܢܘܐ. ܠܐ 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 ܠܐ. ܐܚܟܝ ܐܢܬ ܒܬ ܚܫܝ ܘܚܡܝ، ܝܐ ܢܝܢܘܐ. ܐܢܬ ܒܬ ܝܡܝ، ܝܐ ܢܝܢܘܐ. ܚܩܪܐ ܕܫܡܝ، ܝܐ ܢܝܢܘܐ. ܠܝܠܐ ܠܝܠܐ ܠܐ. ܕܪܝ ܡܕܝܢܬ̈ܐ ܘܒܪܝܐ، ܠܝܬ ܗܘܐ ܐܝܟ ܕܝܟ ܓܘ ܕܘܢܝܐ، ܝܐ ܢܝܢܘܐ. ܠܐ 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 ܠܝܠܐ، ܝܐ ܢܝܢܘܐ. ܬܟܠܐ ܕܢܚܢ ܬܚܘܬ ܡܥܘܢܬܟ، ܬܟܠܐ ܕܢܚܢ ܬܚܘܬ ܪ̈ܘܡܝܬܟ، ܐܝܡܢ ܫܒܩܢ ܒܫܝܢܐ ܠܚܝ̈ܐ، ܝܐ ܢܝܢܘܐ. ܠܐ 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 ܠܝܠܐ، ܝܐ ܢܝܢܘܐ. ܠܝܠܐ ܠܐ ܠܝܠܐ، ܝܐ ܢܝܢܘܐ. ܠܐ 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 ܠܝܠܐ، ܝܐ ܢܝܢܘܐ. ܠܝܠܐ ܠܝܠܐ، ܝܐ ܢܝܢܘܐ. ܠܐ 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 ܠܐ. ܐܚܟܝ ܐܢܬ ܒܬ ܚܫܝ ܘܚܡܝ، ܝܐ ܢܝܢܘܐ. ܪܘܚܝ ܘܕܡܝ، ܝܐ ܢܝܢܘܐ. ܐܢܬ ܒܬ ܝܡܝ، ܝܐ ܢܝܢܘܐ. ܐܢܬ ܒܬ ܝܡܝ، ܝܐ ܢܝܢܘܐ. ܚܩܪܐ ܕܫܡܝ، ܝܐ ܢܝܢܘܐ. ܪܘܚܝ ܘܕܡܝ، ܝܐ ܢܝܢܘܐ. ܚܝܬ ܡܝܩܪܐ ܣܝܪܘܣ ܩܐ ܕܐܗܐ ܙܡܪܬܐ ܫܦܝܪܬܐ ܕܝܐ ܢܝܢܘܐ، ܘܒܗܝܪܬܐ ܕܡܝܩܪܬܐ ܒܝܘܠܬ ܥܡ ܒܪܬܗ ܡܘܚܒܬܐ ܫܪܡܝܠܐ. ܫܪܡܝܠܐ ܩܕ ܐܝܬ ܠܗ ܚܕ ܩܠܐ ܪܒܐ ܒܣܝܡܐ. ܐܕܝܐ ܡܢ ܒܬܪ ܕܐܗܐ ܗܡܙܡܬܐ ܕܡܢܘܟܘܢ ܗܡܙܡ ܠܢ، ܡܢ ܕܐܝܢ ܕܒܬ ܗܡܙܡܚ، ܓܘ ܚܕ ܒܝܬܐ ܝܘܚ، ܒܝܬܐ ܕܐܘܡܢ̈ܐ، ܓܘ ܚܕ ܒܝܬܐ ܝܘܚ ܡܠܝܐ ܡܢ ܡܪܕܘܬܐ ܐܘܡܬܢܝܬܐ ܘܬܘܕܝܬܢܝܬܐ. ܗܕܟܐ ܟܐ ܡܨܚ ܬܢܚ. ܫܟܘܪܢ ܡܢܗ ܡܝܩܪܐ ܘܠܘܕܝܐ، ܐܢܐ ܪܒܐ ܙܚܡܬ ܒܓܪܫܐ ܕܐܟܝ ܡܝܩܪܬܐ ܒܝܘܠܬ ܦܘܩܕ ܠܗ. ܡܢܕܪܫ ܐܢܐ ܡܫܟܘܪܢ ܡܢܗ، إن شاء الله ܗܡ موفق ܗܘܬ ܓܘ ܫܘܠܗ، ܓܘ ܦܘܠܚܢܗ، ܓܘ ܕܐܗܐ ܢܝܬ ܕܐܝܬ ܠܗ ܓܘ ܦܘܠܚܢܗ ܩܐ ܡܠܬ. ܟܡܐ ܚܕܘܬܐ ܓܘܪܬܐ ܝܠܗ ܩܬܝ ܩܕ ܓܘ ܕܐܗܐ ܥܕܢܐ ܟܪܝܬܐ ܬܦܩ ܠܝ ܒܝܘܟܘܢ ܒܕܐܗܐ ܒܝܬܘܬܐ. ܡܢ ܩܕܡ ܥܕܢܐ ܩܬܘܟܘܢ ܟܐ ܛܥܢ ܗܘܐ ܕܡܓܕ ܐܢܫܐ ܫܛܘܗܘܪܐ ܝܠܗ. ܒܚܫܒܐ ܝܘܢ ܘܗܡܘܢܐ ܝܘܢ ܗܪ ܗܕܟܐ ܙܐ ܒܬ ܗܘܝܐ ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܘܟܘܢ ܒܚܙܝܐ ܝܢܐ ܒܕܐܗܐ ܡܨܥܝܘܬܐ ܙܥܘܪܬܐ ܕܐܝܬܢ، ܐܢܝ ܙܡܪ̈ܝܬܐ، ܐܢܝ ܩܠܐ ܒܣܝܡܐ، ܐܗܐ ܚܘܒܐ، ܐܗܐ ܝܣܘܪܐ، ܐܗܐ ܓܡܥܬܐ ܕܥܠܘܝܕܠܐ ܘܩܪܒܢܬܐ ܕܥܠܘܝܕܠܐ، ܗܝܪܬܐ ܕܚܕ ܩܐ ܕܗܘ ܐܚܪܢܐ، ܕܡܓܕ ܐܗܐ ܓܢܗ ܚܕ ܫܘܠܐ ܝܠܗ ܪܒܐ ܪܒܐ ܓܘܪܐ ܘܓܢܒܪܐ. ܐܢܐ ܒܛܠܒܢ ܒܕܐܢܝ ܝܚܨܝܪ̈ܐ ܕܐܟܝ ܐܕܝܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܒܚܝܐ ܝܢܐ، ܡܢܘܟ تماس، ܡܢܘܟ ܚܕ ܬܦܩܬܐ ܗܘܝ ܠܗܘܢ، ܚܕ ܬܠܝܦܘܢ ܕܝ ܡܢ ܕܝܘܟ، ܫܘܢ ܐܢܝ ܟܠܗ ܒܝܕܥܝܐ ܝܢܐ ܩܐ ܕܝܝ، ܡܢܕܪܫ ܫܠܡܐ ܕܐܢܐ ܩܐ ܟܠܗ، ܐܠܗܐ ܒܪܟ ܠܗܘܢ، ܐܠܗܐ ܒܪܟ ܩܐ ܕܐܗܐ ܒܠܕܝܐ ܥܙܝܙܐ. ܒܣܝܡܐ ܪܒܐ. ܐܘܦ ܐܠܗܐ ܝܗܒܠ ܩܬܘܟܘܢ، ܩܐ ܟܠ ܝܠܘܟܘܢ، ܩܐ ܟܠ ܚܬܘ̈ܬܐ ܐܚܘܢܘ̈ܬܐ ܕܐܝܬܠܘܟܘܢ، ܡܢܝܢܐ 12 ܝܗܘܐ، ܐܢܝ ܕܡܘܢܝܚܐ ܝܢܐ ܐܠܗܐ ܡܢܚ ܠܗܘܢ، ܐܢܝ ܕܦܝܫܐ ܝܢܐ ܒܝܗ ܒܙܪܥܐ، ܐܠܗܐ ܢܛܪ ܠܗܘܢ، ܐܠܗܐ ܢܛܪ ܩܐ ܝܠ̈ܐ ܘܒܢܬ̈ܐ ܕܟܠ ܐܘܡܬܐ ܐܬܘܪܝܬܐ، ܩܪܝ ܘܝܠܦܝ ܡܪܕܢܝ ܝܘܠܦܢܐ، ܒܬ ܗܘܐ ܥܠܬܐ ܘܣܒܒ ܩܕ ܐܚܢܢ ܡܨܚ ܦܫܛܚ ܠܩܕܡܐ، ܐܢ ܚܕ ܝܘܡܐ ܗܘܐ ܠܗ ܡܛܚ ܥܠ ܕܐܢܝ ܙܕܩ̈ܐ ܘܗܩܘܝܬ̈ܐ ܕܐܗܐ ܐܘܡܬܐ ܒܫܢ̈ܐ ܝܠܗ ܩܕ ܫܩܝܠܐ ܝܢܐ ܡܢܗ، ܟܠܝܓܐ ܝܢܐ، ܘܝܢ ܓܢܢ ܠܐ ܝܠܗ ܗܘܝܐ ܗܝ ܝܣܘܪܐ ܩܘܪܒܐ ܕܡܨܚ ܚܡܚ ܠܗܘܢ، ܐܝܢܐ ܗܘ ܡܢܕܝ ܕܬܚܘܡܝܐ ܝܘܚ ܐܚܟܝ ܐܗܐ ܠܫܢܐ ܝܠܗ، ܐܢܝ ܙܡܪ̈ܝܬܐ ܝܢܐ، ܐܢܝ ܗܡܙܡܢ̈ܐ ܝܢܐ ܩܕ ܥܡܘܟܘܢ، ܥܡ ܡܝܩܪܬܐ ܒܝܘܠܬ، ܥܡ ܒܪܬܗ ܐܕܝܐ ܒܬ ܗܡܙܡܚ ܠܗܘܢ، ܐܢܝ ܚܕ ܡܢܕܝ ܝܢܐ ܪܒܐ ܪܒܐ ܫܦܝܪܐ ܩܕ ܠܐ ܐܬܝ ܥܠ ܡܢܫܘܝܐ. ܒܣܝܡܐ. ܒܣܝܡܐ. ܐܝܕܐ ܐܝܕܐ ܝܗܒܚ ܡܢܘܟܘܢ، ܗܘܝܬ ܒܣܝܡܐ. ܡܪܣܝ. ܦܘܫܘܢ ܒܫܝܢܐ. ܒܫܝܢܐ.